ܫܠܡܐ ܥܠܘܟܘܢ، ܐܢܐ ܝܘܢ ܣܘܙܢ، ܡܩܪܝܢ ܟܝܡܝܐ، ܕܪܫܐ ܕܟܝܡܝܐ. ܣܕܪܐ ܕܐܝܬܠܢ ܝܠܗ ܚܕ 12 ܝܘܠܦܢܝܐ. ܐܬܝܢ ܚܙܢ ܐܕܝܘܡ ܐܝܬܠܢ ܣܗܡܐ ܕܬܠܬܐ ܡܢ ܦܣܘܩܐ ܬܡܢܝܐ، ܝܠܗ ܥܒܘܕܐ، ܝܥܢܝ ܥܘܡܠܐ ܕܐܝܬܠܢ ܠܐܟܐ ܡܐܟܣܕܢܐ ܘܥܒܘܕܐ ܡܓܕܡܢܐ. ܥܒܘܕܐ ܡܐܟܣܕܢܐ ܐܝܬܠܢ ܘܥܒܘܕܐ ܡܓܕܡܢܐ. ܓܪܓܪܢ ܐܢܐ ܟܠ مصطلح ܡܘܕܝ ܝܠܗ، ܒܬ ܝܕܥܢ ܐܢܐ ܒܣ ܡܘܕܝ ܝܘܢ ܠܐܟܐ ܡܨܘܬܐ. ܗܕܝܐ ܐܝܬܠܢ، ܗܘ ܩܕܡܝܐ ܐܝܬܠܢ ܥܒܘܕܐ ܡܓܕܡܢܐ. ܥܒܘܕܐ ܡܓܕܡܢܐ ܗܘܠܐ ܝܠܗ. ܥܒܘܕܐ ܡܓܕܡܢܐ ܗܘܠܐ ܝܠܗ. ܕܐܢ ܗܘܠܐ. ܐܝܬܠܗ ܡܘܕܝ؟ ܐܝܬܠܗ ܡܨܝܬܐ ܥܠ ܓܕܡܬܐ ܕܗܘܠܐ ܐܚܪܢܐ. ܫܘܠܐ ܕܝܗ إنه ܝܓܕܡ ܐܢ ܗܘܠܐ ܕܐܝܬܠܗ ܡܢ ܕܝܗ ܓܘ ܦܘܥܠܐ ܐܝܬܠܢ ܠܐܟܐ ܟܝܡܝܝܐ. ܘܒܪܐ ܐܠܗ ܡܘܕܝ؟ ܥܡܠܝܬܐ ܕܐܝܬܠܢ ܠܐܟܐ، ܒܪܐ ܐܠܗ ܥܡܠܝܬܐ ܕܐܟܣܕܬܐ. ܒܪܐ ܐܠܗ ܥܡܠܝܬܐ ܕܐܟܣܕܬܐ، ܝܥܢܝ ܡܘܕܝ ܝܥܒܕ؟ ܝܛܠܩ ܐܠܟܬܪܘܢܐ، ܝܛܠܩ ܐܠܟܬܪܘܢܐ. ܥܒܘܕܐ ܡܐܟܣܕܢܐ ܡܘܕܝ؟ ܗܘ ܗܘܠܐ ܡܘܕܝ ܝܥܒܕ؟ ܐܝܬܠܗ ܡܨܝܬܐ ܥܠ ܐܟܣܕܬܐ ܗܘܠܐ ܐܚܪܢܐ. ܐܝܬܠܗ ܡܨܝܬܐ ܥܠ ܐܟܣܕܬܐ ܕܗܘܠܐ ܐܚܪܢܐ ܕܐܕܝ ܡܢ ܕܝܗ ܓܘ ܬܘܩܠܬܐ. ܒܣ ܡܘܕܝ ܒܪܐ ܐܠܗ؟ ܒܪܐ ܐܠܗ ܥܡܠܝܬܐ ܕܓܕܡܬܐ. ܡܘܕܝ؟ ܩܢܐ ܐܠܟܬܪܘܢܐ، ܝܩܢܐ ܐܠܟܬܪܘܢܐ. ܐܢܐ ܝܠܗ معلومات ܕܐܝܬܠܝ ܐܢܐ ܠܐܟܐ. ܐܚܪܢܐ ܐܝܬܠܢ ܡܢ مصطلحات ܐܝܬܠܝ ܠܐܟܐ، ܘܐܚܪܢܐ معلومات ܕܝܢ ܕܐܟܝ ܫܪܝܢ ܫܘܐܠܐ ܐܢ ܐܬܐ ܠܗ. ܐܬܝܢ ܚܙܝܢ. Li ܝܠܗ ܥܒܘܕܐ ܡܓܕܡܢܐ ܒܘܫ ܚܝܠܢܐ ܓܘ ܟܠܗ ܐܣܛܘܟܣ̈ܐ، ܓܘ ܟܠܗ ܐܣܛܘܟܣ̈ܐ، ܓܘ ܟܠܗ ܐܣܛܘܟܣ̈ܐ. ܕܐܢ ܝܠܗ ܥܒܘܕܐ ܡܓܕܡܢܐ ܒܘܫ ܚܝܠܢܐ ܓܘ ܟܠܗ ܐܣܛܘܟܣ̈ܐ. ܐܬܝܢ ܚܙܝܢ. ܐܝܢܝ ܝܠܗ ܥܒܘܕܐ ܡܐܟܣܕܢܐ؟ ܝܠܗ ܥܒܘܕܐ ܡܐܟܣܕܢܐ ܒܘܫ ܚܝܠܢܐ ܓܘ ܟܠܗ ܐܣܛܘܟܣ̈ܐ. إذن Li ܝܠܗ ܥܒܘܕܐ ܡܓܕܡܢܐ ܒܘܫ ܚܝܠܢܐ، ܐܢܐ ܓܪܓ ܝܠܦܚ ܠܗ ܘܚܦܨܚ ܠܗ. F2 ܝܠܗ ܥܒܘܕܐ ܡܐܟܣܕܢܐ ܒܘܫ ܚܝܠܢܐ ܓܘ ܟܠܗ ܐܣܛܘܟܣ̈ܐ. ܓܘ ܟܠܗ ܐܣܛܘܟܣ̈ܐ. ܐܢ ܐܬܝܢ ܚܙܝܢ ܡܬܢ ܒܠܝ، ܟܠܗ ܐܣܛܘܟܣ̈ܐ ܦܠܙܝ̈ܐ ܝܠܗ ܥܒܘܕܐ، ܡܘܕܝ ܗܘܐ ܠܗ؟ ܡܓܕܡܢܐ. ܝܠܗ ܥܒܘܕܐ ܡܓܕܡܢܐ ܗܘܐ ܠܗ ܒܘܫ ܚܝܠܢܐ. ܕܐܢ، ܝܥܢܝ ܗܘ ܩܕܡܝܐ ܒܘܫ ܚܝܠܢܐ ܐܝܬܠܢ ܠܐܟܐ Li، ܘܐܢ ܐܚܪܢܐ ܒܘܫ ܒܨܘܪܐ ܕܚܝܠܘܬܐ ܕܝܗ ܡܢ ܕܝܗ. ܘܟܠܗ ܗܘܦܐ ܕܗܠܘܓܝܢ ܐܝܬܠܢ ܠܐܟܐ، ܘܐܢ ܐܣܛܘܟܣ̈ܐ ܕܐܝܬܠܗ ܡܢܝܢܐ ܕܐܟܣܕܬܐ ܥܠܝܐ ܪܒܐ، ܝܠܗ ܥܒܘܕܐ ܡܐܟܣܕܢܐ ܦܝܫܝ ܠܗ. ܒܣ ܐܝܢܝ ܝܠܗ ܒܘܫ ܚܝܠܢܐ؟ F2. ܗܘ ܚܝܠܢܐ F2. ܐܬܝܢ ܚܙܝܢ ܠܐܟܐ. إنه ܐܝܘܢ ܣܝܘܡܐ، ܗܘ ܕܝܠܗ ܦܠܝܛܐ، ܗܘ ܕܝܠܗ ܦܠܝܛܐ ܠܥܒܘܕܐ ܐܝܬܠܢ ܠܐܟܐ، ܕܝܠܗ ܦܠܝܛܐ ܡܢ ܥܒܘܕܐ ܡܓܕܡܢܐ ܚܝܠܢܐ، ܝܠܗ ܥܒܘܕܐ ܡܐܟܣܕܢܐ ܡܚܝܠܐ. ܝܥܢܝ بعكس ܕܝܗ ܦܐܫ. ܗܘ ܕܦܠܛ ܡܢ ܕܝܗ، ܗܘ ܐܣܛܘܟܣܐ ܝܠܗ. ܦܠܛ ܡܢ ܕܝܗ ܐܝܘܢ ܣܝܘܡܐ. ܐܣܛܘܟܣܐ ܦܠܙܝܐ ܦܠܛ ܡܢܗ ܐܝܘܢ ܣܝܘܡܐ، ܐܝܘܢ ܣܝܘܡܐ. ܦܐ ܐܢ ܝܠܗ ܗܘ ܥܒܘܕܐ ܡܓܕܡܢܐ ܚܝܠܢܐ، ܗܘ ܕܦܠܛ ܠܗ ܥܒܘܕܐ ܡܐܟܣܕܢܐ ܠܐܟܐ ܡܚܝܠܐ، ܡܚܝܠܐ. إذن ܠܐܟܐ ܐܝܘܢ ܓܠܘܙܐ، ܕܐܢ ܐܝܬܠܢ ܠܥܒܘܕܐ ܡܐܟܣܕܢܐ ܚܝܠܢܐ، ܝܠܗ ܠܐܟܐ ܥܒܘܕܐ ܡܓܕܡܢܐ ܡܚܝܠܐ. ܥܒܘܕܐ ܡܓܕܡܢܐ ܡܚܝܠܐ. إذن ܠܐܟܐ ܐܢ ܐܬܝܢ ܚܙܝܢ ܟܠܗ ܐܣܛܘܟܣ̈ܐ ܦܠܙܝ̈ܐ ܘܗܘܝ ܠܢ ܩܠܘܝܐ، ܝܠܗ ܥܒܘܕܐ ܡܓܕܡܢܐ ܚܝܠܢܐ. ܕܐܢ ܡܘܕܝ ܝܠܗ؟ ܥܒܘܕܐ ܡܓܕܡܢܐ ܚܝܠܢܐ. إذن ܠܐܟܐ، ܝܥܢܝ ܡܘܕܝ؟ ܒܪܐ ܐܠܗ ܥܡܠܝܬܐ ܐܝܬܠܢ ܠܐܟܐ ܐܟܣܕܬܐ. ܚܪܝܫܐ. ܟܠ ܐܣܛܘܟܣܐ ܦܠܙܝܐ ܒܪܐ ܐܠܗ ܐܟܣܕܬܐ، ܒܣ ܐܝܬܠܢ ܩܠܘܝܐ ܗܘܐ ܠܗ ܒܘܫ ܚܝܠܢܐ ܡܢܗ. ܐܢ ܓܘܕܐ ܩܕܡܝܐ ܘܬܪܝ. ܟܠܗ ܗܠܘܓܝܢ̈ܐ، ܟܠܗ ܐܣܛܘܟܣ̈ܐ ܠܐ ܦܠܙܝ̈ܐ. ܡܚܕܝܢ ܐܝܬܠܢ ܠܐܟܐ ܗܠܘܓܝܢ̈ܐ ܒܘܫ ܪܒܐ. ܓܝܢ̈ܐ ܒܘܫ ܪܒܐ، ܝܠܗ ܡܘܕܝ ܐܝܬܠܢ ܠܐܟܐ؟ ܥܒܘܕܐ ܡܐܟܣܕܢܐ ܚܝܠܢܐ. ܕܝܢ ܥܒܘܕܐ ܡܐܟܣܝܕܢ̈ܐ ܚܝܠܢ̈ܐ. ܐܬܝܢ ܚܙܢ ܐܝܬܠܢ ܚܕ ܣܘܪܓܕܐ ܓܘ ܟܬܒܐ، ܒܣ ܐܚܢܝ ܠܐ ܝܠܗ ܠܢ حفظ، ܒܣ ܗܘ ܒܣ ܕܡܚܙܢ ܐܠܘܟܘܢ ܡܘܕܝ ܝܠܗ ܒܪܝܐ ܠܐܟܐ. ܐܘܐ ܦܬܐ 227. ܦܬܐ 227. ܐܢ ܐܬܝܢ ܚܙܝܢ، ܗܘ ܡܘܬܒܠܝ ܠܐܟܐ ܐܣܛܘܟܣܐ ܕليثيوم. ܠܐܟܐ ܐܣܛܘܟܣܐ ܕليثيوم. ܐܢ ܕܐܬܝܢ ܒܬܪ ܕܝܠܗ Na ܘCa ܘܫܪܟܐ. ܘܐܝܬܠܝ ܠܐܟܐ ܚܕ ܣܪܛܐ ܐܚܪܢܐ، ܚܕ ܓܪܐ ܐܚܪܢܐ، ܘܐܚܪܝܐ ܐܝܬܠܝ ܠܐܟܐ F2، ܝܥܢܝ ܐܢܐ ܝܠܗ ܦܠܛ ܡܢܗ Li ܣܝܘܡܐ، ܐܘܐ ܦܠܛ ܡܢܗ Na ܣܝܘܡܐ، ܐܘܐ ܦܠܛ ܡܢܗ Ca ܣܝܘܡܐ ܬܪܝ. ܙܐ ܡܘ ܠܐܟܐ. ܐܢ ܐܬܝܢ ܐܢ ܐܘܐ ܓܒܐ ܕܐܝܬܠܝ ܐܢ ܠܐܟܐ، ܐܘܐ ܦܠܛ ܡܢܗ ܐܝܬܠܢ ܠܐܟܐ ܝܠܗ Cl2، ܐܝܬܠܢ Cl2 ܐܝܬܠܝ ܠܐܟܐ ܚܕ ܡܢ ܕܐܢܝ ܗܘ ܦܘܡܐ ܐܝܬܠܢ Br2. ܐܬܝܢ ܚܙܝܢ ܠܐܟܐ ܦܠܛܝ ܐܝܘܢ̈ܐ ܓܠܘܙܐ. ܐܘܐ ܝܠܗ Cl ܓܠܘܙܐ، ܐܘܐ ܝܠܗ Br ܓܠܘܙܐ. ܐܢ ܐܬܝܢ ܚܙܝܢ ܠܐܟܐ ܒܐܘܐ ܓܪܐ ܕܝܠܗ ܗܕܟܐ Li ܐܚܪܝܐ. ܐܟܐ ܝܠܗ ܥܒܘܕܐ ܡܓܕܡܢܐ. ܐܘ ܕܐܝܬܠܢ ܠܐܟܐ ܝܠܗ ܥܒܘܕܐ، ܡܘܕܝ ܐܝܬܠܢ ܠܐܟܐ؟ ܡܐܟܣܝܕܢܐ. إذن مقابل ܕܝܗ ܡܘܕܝ ܝܠܗ؟ ܥܒܘܕܐ ܡܓܕܡܢܐ ܦܠܛ ܠܝ ܠܐܟܐ. ܡܐܟܣܝܕܢܐ ܐܡܪܢ. ܕܝܢ ܐܟܐ ܝܠܗ ܥܒܘܕܐ ܡܓܕܡܢܐ مقابل ܕܗܘ. ܟܡܐ ܕܝܗ ܚܝܠܢܐ ܐܘܐ، ܐܘܐ ܕܝܗ ܦܠܝܛܐ ܥܒܘܕܐ ܡܐܟܣܝܕܢܐ ܦܐܫ ܠܝ ܡܚܝܠܐ، ܕܝܗ ܦܠܝܛܐ ܡܢܗ. ܕܝܢ ܟܡܐ ܕܒܨܡ ܚܝܠܘܬܐ ܕܐܘܐ، ܐܝܐ ܡܘܕܝ ܐܬܝܐ ܠܝ ܠܐܟܐ؟ ܥܒܘܕܐ ܡܐܟܣܝܕܢܐ ܒܘܫ ܚܝܠܢܐ. إذن ܒܐܝܐ ܐܘܪܚܐ ܙܝܕܬܐ ܝܠܗ ܓܘ ܚܝܠܐ ܕܥܒܘܕܐ ܡܐܟܣܝܕܢܐ. ܘܒܐܘܐ ܓܒܐ ܙܝܕܬܐ ܓܘ ܚܝܠܐ ܕܥܒܘܕܐ ܡܓܕܡܢܐ. ܕܝܢ؟ ܝܥܢܝ ܡܘܕܝ ܡܥܢܐ ܕܝܗ؟ إنه ܐܢܐ ܠܝܐ ܡܨܐ ܫܩܠ ܫܘܦܐ ܕܐܘܐ، ܘܡܨܐ ܫܩܠ ܫܘܦܐ ܕܐܝܘܢܐ، ܡܨܐ ܫܩܠ ܫܘܦܐ ܕܐܘܐ. ܐܘ ܒܘܫ ܚܝܠܢܐ، ܫܘܦܐ ܕܟܠܗ ܐܝܘܢܐ ܣܝܘܡܐ ܓܘ ܬܘܩܠܝܬܐ ܐܝܬܠܢ ܠܐܟܐ ܟܝܡܝܐ ܡܨܐ ܫܩܠ ܠܗ ܫܘܦܐ ܕܝܗ. ܐܠ Li، ܠܐ ܡܘܕܝ؟ ܝܠܗ ܥܒܘܕܐ ܡܓܕܡܢܐ ܚܝܠܢܐ. ܒܣ ܐܢܐ ܐܬܝܢ Ca ܠܐ ܡܨܐ ܫܩܠ ܫܘܦܐ ܕܐܘܐ. ܠܝܬ ܠܗ ܚܝܠܐ ܫܩܠ ܠܗ ܫܘܦܐ ܕܝܗ. ܠܐ ܡܘܕܝ؟ ܐܘ ܒܘܫ ܚܝܠܢܐ ܡܢ ܕܐܘܐ. إذن ܠܐ ܡܨܐ ܫܩܠ ܫܘܦܐ ܕܝܗ. ܐܘܐ ܠܐ ܝܒܪܐ ܐܠܢ. ܒܣ ܐܢܐ ܕܠܥܠ ܡܨܐ ܫܩܠ ܫܘܦܐ. ܟܡܐ ܕܗܘܐ ܠܝܐ ܠܐܟܐ، ܒܣ ܡܨܐ ܫܩܠ ܫܘܦܐ ܕܐܢ ܚܬܝܐ ܕܐܝܬܠܝ. ܥܒܘܕܐ ܡܓܕܡܢܐ، ܐܘ ܐܝܬܠܢ ܡܨܐ ܫܩܠ ܫܘܦܐ ܕCl، ܡܨܐ ܫܩܠ ܫܘܦܐ ܕܐܝܬܠܢ Br، ܟܠܗ F2، ܦܠܘܪ. ܦܠܘܪ، ܗܘܦܐ ܕܦܠܘܪ، ܡܨܐ ܫܩܠ ܫܘܦܐ ܕܟܠܘܪ، ܐܝܘܢ ܟܠܘܪ، ܒܪܘܡ ܟܠܗ. ܒܣ ܒܪܘܡ ܠܐ ܡܨܐ ܫܩܠ ܫܘܦܐ ܕܐܦ ܚܕ، ܠܐ ܡܘ ܝܠܗ ܥܒܘܕܐ، ܐܢ ܓܠܘܙܐ ܫܩܠ ܫܘܦܐ ܕܓܠܘܙܐ، ܐܢ ܠܐ ܡܨܢ ܠܝܬ ܠܝ ܚܩ ܐܢܐ ܣܝܘܡܐ ܫܩܠ ܫܘܦܐ ܕܓܠܘܙܐ. ܓܠܘܙܐ ܫܩܠ ܫܘܦܐ ܕܓܠܘܙܐ، ܣܝܘܡܐ ܫܘܦܐ ܕܣܝܘܡܐ. إذن F2 ܡܨܐ ܫܩܠ ܠܝ ܫܘܦܐ ܕܟܠܘܪ ܘܦܠܘܪ ܘܝܘܕ. ܐܝܢܐ ܟܠܘܪ ܠܐ ܡܨܐ ܫܩܠ ܫܘܦܐ ܕܦܠܘܪ ܘܫܪܟܐ. ܐܢܐ ܝܠܗ ܚܕ معلومة ܕܝܕܥܢ ܐܢܐ ܒܣ ܡܘܕܝ ܐܡܪܐ ܠܐܟܐ. ܕܝܠܢ ܕܝܕܥܢ ܐܢܐ ܒܣ ܡܘܕܝ ܬܢܝܐ ܠܐܟܐ. ܐܬܝܢ ܚܙܝܢ ܫܩܠܢ ܚܕܟܡܐ ܛܘܦܣ̈ܐ، ܚܕܟܡܐ ܛܘܦܣ̈ܐ ܐܝܬܠܝ ܠܐܟܐ. ܚܕܟܡܐ ܛܘܦܣ̈ܐ ܕܐܝܬܠܝ ܐܢܐ ܕܐܬܝ ܠܢܝ، ܕܝܕܥܢ ܒܣ ܡܘܕܝ ܐܡܪܐ ܗܕܝܐ. ܕܝܠܢ ܒܣ ܝܕܥܢ ܐܢܐ ܒܣ ܡܘܕܝ ܝܘܢ ܒܐܡܪܐ. ܐܝܬܠܝ ܠܐܟܐ ܚܕܟܡܐ ܫܘܐܠ̈ܐ. ܗܘ ܐܡܪ ܠܝ، ܗܘ ܛܘܦܣܐ ܩܕܡܝܐ ܐܝܬܠܢ ܠܐܟܐ. ܗܘ ܐܡܪ ܠܝ ܠܐܟܐ، Zn ܫܩܠ ܫܘܦܐ ܕAg ܠܐܟܐ ܓܘ ܫܪܝܐ ܡܬܚܒܐ. ܐܬܝ ܥܠܬܐ، ܗܘ ܐܡܪ ܠܝ ܒܥܠܬܐ، Zn ܝܠܗ ܐܠܦ ܥܒܘܕܐ، ܝܥܢܝ ܒܪܐ ܐܠܗ عملية ܕܓܕܡܬܐ. ܒܝܬ، ܐܝܬܠܢ ܠܐܟܐ ܥܒܘܕܐ ܡܐܟܣܝܕܢܐ. ܓܡܠ ܥܒܘܕܐ. ܡܘܕܝ ܐܝܬܠܝ ܠܐܟܐ؟ ܡܓܕܡܢܐ. ܕܠܬ، ܠܐ ܦܚܡܝܘܬܐ. ܐܝܐ ܠܐ ܝܠܗ. ܐܘܐ ܓܕܡܬܐ ܠܐ ܝܠܗ، لأنه عملية ܓܕܡܬܐ ܒܪܐ ܣܛܘܟܣܐ ܠܐ ܦܠܙܝܐ. إذن ܥܒܘܕܡ ܐܟܣܝܕܢܝ ܒܪܐ ܝܠܗ عملية ܕܓܕܡܬܐ، إذن ܐܘ ܐܝܢܝ ܝܠܗ؟ ܥܒܘܕܡ ܓܕܡܢܐ. ܣܝܘܡܐ ܝܠܗ. ܥܒܘܕܡ ܓܕܡܢܐ ܐܝܬܠܝ ܠܐܟܐ. ܗܕܝܐ ܐܬܝܢ ܚܙܝܢ ܚܕ ܫܘܐܠܐ ܐܚܪܢܐ، ܚܕ ܛܘܦܣܐ ܐܚܪܢܐ ܐܝܬܠܢ ܠܐܟܐ. ܡܘܕܝ ܐܡܪ ܠܝ؟ Cl2 ܫܩܠ ܫܘܦܐ، ܕܐܢܝ ܐܝܬܠܢ ܠܐܟܐ ܫܘܦܐ ܕܐܝܘܢ Br ܓܠܘܙܐ ܓܘ ܫܪܝܐ ܕܐܝܬܠܝ ܠܐܟܐ KBr، ܟܕ Cl2 ܒܪܐ ܐܠܗ ܐܟܣܕܬܐ ܐܝܬܠܢ ܠܐܟܐ ܬܪܝ، ܥܒܘܕܐ ܐܝܬܠܢ ܠܐܟܐ ܓܕܡܢܐ، ܓܡܠ ܥܒܘܕܐ ܐܟܣܝܕܢܐ، ܕܠܬ ܠܐ ܦܚܡܝܘܬܐ. إذن ܐܬܝܢ ܚܙܝܢ ܐܘܐ ܝܠܗ ܣܛܘܟܣܐ ܠܐ ܦܠܙܝܐ ܝܠܗ ܡܘܕܝ؟ ܗܠܘܓܝܢ̈ܐ. ܬܗܘܐ ܒܫܘܦܐ ܕܚܕ ܣܛܘܟܣܐ ܠܐ ܦܠܙܝܐ ܐܚܪܢܐ. إذن ܠܐܟܐ ܠܐ ܒܪܐ ܐܠܗ عملية ܕܐܟܣܕܬܐ، ܠܐ ܝܠܗ ܥܒܘܕܡ ܓܕܡܢܐ ܘܠܐ ܝܠܗ ܠܐ ܦܚܡܝܘܬܐ. إذن ܡܘܕܝ ܝܠܗ؟ ܥܒܘܕܡ ܐܟܣܝܕܢܐ. ܐܘܐ ܝܠܗ ܦܘܢܝܐ ܬܪܝܨܐ. ܐܬܝܢ ܚܙܝܢ ܠܐܟܐ ܚܕ ܛܘܦܣܐ ܐܚܪܢܐ ܐܝܬܠܢ ܠܐܟܐ. ܗܘܠܗ ܡܠܝ ܓܘ ܦܘܥܠܐ ܐܟܣܕܬܐ ܓܕܡܬܐ. ܡܘܕܝ ܝܠܗ ܐܟܣܕܬܐ ܓܕܡܬܐ؟ ܡܘܕܝ ܐܡܪ ܠܢ؟ ܡܢܝܢܐ ܕܐܟܣܕܬܐ ܐܝܬܠܝ ܠܐܟܐ ܠܥܒܘܕܐ ܐܝܢܝ؟ ܡܓܕܡܢܐ. ܐܠܦ ܠܐ ܫܚܠܦ، ܬܪܝ ܙܐܝܕ، ܓܡܠ ܒܨܪ. ܐܢ ܐܢܐ ܫܩܠܝ ܐܢܐ ܬܠܬܐ ܘܐܝܬܠܢ ܕܐܪܒܥܐ ܕܐܡܪܢ ܕܠܬ ܙܐܝܕ ܘܒܨܪ. ܙܐܝܕ ܘܒܨܪ. ܥܒܘܕܐ ܡܓܕܡܢܐ. ܡܘܕܝ ܒܪܐ ܐܠܗ؟ ܐܚܢܝ ܝܕܥܚ ܥܒܘܕܐ ܡܓܕܡܢܐ ܒܪܐ ܐܠܗ ܙܐܝܕ. ܠܗܢ ܙܐܝܕ ܐܝܬܠܢ ܠܐܟܐ. ܗܕܝܐ ܘܐܚܪܝܐ ܐܝܬܠܢ ܠܐܟܐ ܠܐ ܦܚܡܝܘܬܐ. ܠܐ ܦܚܡܝܘܬܐ. ܐܬܝܢ ܚܙܝܢ ܡܘܕܝ ܝܠܗ ܠܐ ܦܚܡܝܘܬܐ. ܗܕܝܐ ܐܝܬܠܢ ܠܐ ܠܐ ܦܚܡܝܘܬܐ ܝܠܗ ܥܡܠܝܬܐ. ܐܝܬܠܢ ܠܐܟܐ ܦܠܚ ܡܬܚܐ ܚܕ ܗܘܠܐ ܐܝܟ ܥܒܘܕܐ ܐܟܣܝܕܢܐ ܘܐܝܟ ܥܒܘܕܐ ܡܓܕܡܢܐ. ܐܝܟ ܥܒܘܕܐ ܡܐܟܣܝܕܢܐ، ܐܝܟ ܥܒܘܕܐ، ܝܥܢܝ ܬܪܘܝ ܫܘܠܐ ܝܥܒܕ ܠܗ. ܝܥܢܝ ܗܘ ܙܐܝܕ ܒܝܗ ܡܢܝܢܐ ܕܐܟܣܕܬܐ ܘܗܡ ܗܘ ܒܨܪ ܡܢܝܢܐ ܕܐܟܣܕܬܐ ܕܝܗ. ܕܠܬ ܗܘ ܙܐܝܕ ܒܝܗ ܡܢܝܢܐ ܕܐܟܣܕܬܐ. ܐܝܟ ܕܐܝܢܝ ܐܝܬܠܢ ܛܘܦܣܐ، ܐܝܬܠܝ ܐܢܐ ܛܘܦܣܐ ܠܐܟܐ. ܐܝܟ ܐܝܬܠܢ ܢܫܩܠ ܚܕ ܛܘܦܣܐ، ܐܝܟ ܐܘܟܣܝܓܝܢ ܓܘ ܦܝܪܘܟܣܝܕ ܕܗܝܕܪܘܓܝܢ. ܐܝܢܝ ܦܝܪܘܟܣܝܕ ܕܗܝܕܪܘܓܝܢ؟ O2. ܐܘܟܣܝܓܝܢ ܕܪܝ ܠܗ ܐܚܢܝ ܓܘ ܨܒܘܚ ܠܐܟܐ. ܠܐ ܝܠܗ؟ ܐܝܓܗ ܕܪܝ ܠܗ ܓܘ ܨܘܒܚ، ܐܝܬܠܢ ܐܘܐ oxygen ܕܐܝܬܠܝ ܐܢܐ ܓܘ ܨܘܒܚ. ܚܙܝܡܘܢ ܠܐܟܐ ܡܘܕܝ ܒܪܐ. ܐܘܐ ܝܠܗ ܬܪܨ ܠܝ ܕܩܬܐ ܕܡܝܐ ܐܝܬܠܢ ܠܐܟܐ، ܡܢܗ ܕܝܗ ܗܘܦܝ ܕhydrogen. ܬܪܝܢ ܕܩܬܬ̈ܐ ܕܡܝܐ ܘܗܘܦܝ ܕhydrogen. ܡܘܕܝ ܒܪܝܐ ܝܠܗ؟ ܐܢܐ ܚܙܝܢ ܓܘ ܐܝܐ hydrogen ܗܪ ܣܝܘܡܐ ܚܕ ܝܠܗ. ܠܐܟܐ ܟܐ ܦܠܚ ܠܝ ܐܘ ܓܠܘܙܐ ܚܕ ܦܐܫ ܠܝ. ܐܘܐ ܠܐܟܐ ܝܠܗ ܓܠܘܙܐ ܚܕ. ܓܘ ܡܝܐ ܦܐܫ ܓܠܘܙܐ ܬܪܝ، ܓܘ ܕܐܘܐ ܦܐܫ ܠܝ ܓܠܘܙܐ ܨܝܦܪ، ܦܚܠܬܐ ܨܝܦܪ. ܐܝܕܢ ܠܐܟܐ ܬܪܝܢ ܫܘܠܐ ܗܘ ܦܠܚ ܠܝ، ܐܘܐ ܚܕ، ܐܘܐ ܘܬܪܝ. ܚܕ ܡܢܗ عملية ܕܐܟܣܕܬܐ ܘܚܕ ܡܢܗ عملية ܕܓܕܡܬܐ. ܠܐ ܝܠܗ؟ ܚܕ ܡܢܗ عملية ܕܐܟܣܕܬܐ ܘܚܕ ܡܢܗ عملية ܕܓܕܡܬܐ. ܓܘ عملية ܕܐܟܣܕܬܐ ܟܐ ܒܪܐ ܠܝ ܐܢܐ ܐܝܟ ܥܒܘܕܐ ܡܓܕܡܢܐ، ܘܓܘ عملية ܕܓܕܡܬܐ ܦܠܚ ܠܝ ܐܝܟ ܥܒܘܕܐ ܐܟܣܝܕܢܐ. ܐܝܕܢ ܐܝܐ ܐܝܬܠܢ ܠܐܟܐ ܐܟܣܕܬܐ ܟܐ ܦܠܚ، ܘܐܟܐ ܟܐ ܦܠܚ ܠܝ ܓܕܡܬܐ. ܓܘ ܕܐܘ عملية ܟܐ ܦܠܚ ܐܝܟ ܥܒܘܕܐ ܡܓܕܡܢܐ، ܓܘ ܕܐܝ عملية ܟܐ ܦܠܚ ܠܝ ܐܝܟ ܥܒܘܕܐ ܡܐܟܣܝܕܢܐ، ܐܝܟ ܥܒܘܕܐ ܡܐܟܣܝܕܢܐ. ܐܬܝܢ ܚܙܝܢ ܫܩܠܢ، ܐܬܝܢ ܡܬܡܘ ܒܠܐ. ܐܢܐ ܐܝܓܗ ܕܚܙܝܢ ܐܘܐ ܗܘܠܐ ܦܥܠܢܐ ܗܘܐ ܠܗ ܚܕ ܡܢܝܢܐ ܕܐܟܣܕܬܐ. ܓܘ ܗܘܠܐ ܦܠܝܛܐ ܗܘܐ ܠܝ ܬܪܝ ܡܢܝܢ̈ܐ ܕܐܟܣܕܬܐ. ܓܘ ܗܘܠܐ ܦܠܝܛܐ ܗܘܐ ܠܝ ܬܪܝ ܡܢܝܢ̈ܐ ܕܐܟܣܕܬܐ. ܐܝܓܗ ܒܪܝܐ ܠܐ ܝܢܐ عملية ܠܐ ܦܚܡܝܘܬܐ. ܠܐ ܦܚܡܝܘܬܐ، ܠܐ ܦܚܡܝܘܬܐ. ܝܘܬܐ، ܠܐ ܦܚܡܝܘܬܐ. ܠܐ ܒܢܬ ܗܘܐ ܠܝ ܬܪܝ ܓܘ ܕܐܝܐ. ܫܩܠܢ ܚܕ ܛܘܦܣܐ ܐܚܪܢܐ ܪܫ ܕܐܘܐ ܫܘܠܐ. ܫܘܐܠ. ܗܘܠܐ ܡܪ ܠܝ ܠܐܟܐ. ܐܝܡܐ ܡܢ ܦܘܥܠܐ ܕܐܬܐ، ܛܘܦܣܐ. ܐܝܡܐ ܡܢ ܦܘܥܠܐ ܕܐܬܐ، ܡܘܕܝ ܡܪ ܠܝ؟ ܝܠܗ ܦܘܥܠܐ ܠܐ ܦܚܡܝܘܬܐ. ܐܠܦ. ܐܝܬܠܢ ܠܐܟܐ N2O3، ܦܠܛ ܠܝ ܠܐܟܐ NO2 ܝܬܪ NO ܐܟܐ. ܘܕܒܝܬ. ܐܝܬܠܢ ܠܐܟܐ ܬܪܝ ܡܢ NO2، ܦܠܛ ܠܝ N2O4. ܓܡܠ. ܐܝܬܠܢ ܠܐܟܐ ܬܪܝ ܡܢ NO ܝܬܪ O2، ܦܠܛ ܠܝ ܠܐܟܐ ܬܪܝ ܡܢ NO2. ܘܕܠܬ. N2 ܝܬܪ O2، ܦܠܛ ܠܢ NO ܠܐܟܐ. ܚܙܝܡܘܢ ܠܐܟܐ. ܐܢܐ ܓܪܓ ܡܬܢ ܒܠܝ. ܡܚܕܘܐ ܠܐ ܝܠܗ ܦܚܡܝܘܬܐ ܕܠܡܐ. ܐܘܐ ܝܠܗ ܨܝܦܪ، ܘܐܟܐ ܦܝܫܠܗ ܣܝܘܡܐ ܬܪܝ، ܘܐܘܐ ܝܠܗ ܨܝܦܪ ܦܝܫܠܗ ܓܠܘܙ. ܠܝܬ ܠܝ ܚܕ ܛܘܟܣܐ ܦܝܫܠܗ ܬܪܝ ܡܢܝܢ̈ܐ ܕܐܟܣܕܬܐ ܓܘ ܦܠܝܛܐ. ܐܝܕܢ ܐܘܐ ܠܐ ܡܬܢ ܠܒܠܝ. ܕܐܢ ܐܘܐ ܠܐ ܡܬܢ ܠܒܠܝ. ܐܟܐ ܐܝܬܠܢ ܚܕ ܗܘܠܐ، ܬܪܝ ܡܢܝܢ̈ܐ ܕܐܟܣܕܬܐ ܓܘ ܦܥܠܢ̈ܐ، ܘܚܕ ܡܢܝܢܐ ܕܐܟܣܕܬܐ ܓܘ ܦܠܝܛܐ. ܗܡ ܐܘܐ ܠܐ ܝܠܗ. ܠܐ ܝܠܗ ܗܡ ܐܘܐ. ܕܐܢ ܐܬܝܢ ܚܙܝܢ ܐܘܐ. ܗܡ ܐܘܐ ܚܕ ܡܢܝܢܐ ܕܐܟܣܕܬܐ ܠܐܟܐ ܘܚܕ ܡܢܝܢܐ ܕܐܟܣܕܬܐ ܠܐܟܐ. ܗܡ ܐܘܐ ܠܐ ܝܠܗ. ܐܝܕܢ ܐܝܢܝ ܦܝܫܠܗ ܠܝ ܐܘ ܚܕ. ܐܝܢܝ ܡܢ oxygen ܝܢ hydrogen ܝܠܗ؟ ܐܘܐ ܟܡܐ ܝܠܗ؟ ܓܠܘܙܐ ܬܪܝ. ܐܢ ܐܬܝܢ ܚܙܝܢ ܐܘܐ ܝܠܗ ܣܝܘܡܐ ܬܠܬܐ. ܝܠܗ ܣܝܘܡܐ ܬܠܬܐ. ܡܘ ܦܐܫ ܠܝ ܠܐܟܐ؟ ܣܝܘܡܐ ܐܪܒܥܐ ܘܗܠ ܓܠܘܙܐ ܬܪܝ ܝܠܗ. ܐܘܐ ܟܡܐ ܦܐܫ ܠܝ؟ ܣܝܘܡܐ ܬܪܝ. ܝܥܢܝ ܐܘܐ oxygen. ܐܢ ܐܬܝܢ ܚܙܝܢ nitrogen ܦܚܠܬܐ. Nitrogen ܬܪܝ ܡܢܝܢ̈ܐ ܕܐܟܣܕܬܐ. ܠܐ ܝܠܗ oxygen ܠܐܟܐ، ܠܐ ܝܠܗ ܫܪܛ oxygen. ܐܡܪܝ ܛܘܦܣܐ ܝܠܗ oxygen. ܡܐܟܐ nitrogen ܝܘ ܦܝܫ ܠܝ ܬܪܝ ܡܢܝܢ̈ܐ ܕܐܟܣܕܬܐ. ܓܘ ܦܠܝܛܐ، ܓܘ ܦܠܝܛܐ. ܠܐ ܫܩܠܢ ܓܘ ܦܥܠܢܐ، ܓܘ ܦܠܝܛܐ. ܐܝܕܢ ܐܘܐ ܝܠܗ ܦܠܚ ܠܝ، ܝܠܗ ܦܘܥܠܐ ܕܠܐ ܦܚܡܝܘܬܐ. ܐܘܐ ܝܠܗ ܐܘܕܪܣܬ. ܕܐܢ ܐܘܐ ܝܠܗ اختيار ܕܝܢܝ ܐܘܕܪܣܬ ܠܐܟܐ. ܐܝܕܢ ܗܠ ܠܐܟܐ ܘܦܪܩ ܠܢ ܦܣܘܩܐ ܬܡܢܝܐ. ܗܕܝܐ ܡܕܡ ܫܪܚ ܦܣܘܩܐ ܕܐܢܝ ܐܝܬܠܢ ܠܐܟܐ. ܕ10، ܕܬܫܥܐ حذف ܝܗܘܐ ܐܝ ܫܢܬܐ. ܦܣܘܩܐ ܕܬܫܥܐ ܝܠܗ ترك. ܐܚܢܝ ܬܘܐ ܠܗ ܐܠܢ قرار ܡܢ تربية، ܦܣܘܩܐ ܕܬܫܥܐ ترك ܝܠܗ. ܐܝܕܢ ܡܫܪܢ ܐܢܐ ܗܕܝܐ ܦܣܘܩܐ ܕ10. ܝܥܢܝ ܦܣܘܩܐ 10 ܐܝܬܠܢ ܠܐܟܐ. ܐܬܝܢ ܚܙܝܢ ܡܘܕܝ ܝܠܗ ܦܣܘܩܐ ܕ10. ܐܝܢܝ ܐܝܬܠܢ ܠܐܟܐ؟ ܦܣܘܩܐ ܕ10. ܦܣܘܩܐ ܕ10. ܣܗܡܐ ܗܘ ܩܕܡܝܐ. ܪܘܟܒܐ ܕܟܪܒܘܢ ܘܐܣܘܪܐ ܕܝܗ. ܪܘܟܒܐ ܕܟܪܒܘܢ ܘܐܣܘܪܐ ܕܝܗ. ܐܣܪܐ ܕܝܗ. ܝܢ ܐܣܪܐ ܕܝܗ. ܐܣܪܐ ܕܝܗ ܡܘܕܝ ܝܠܗ؟ ܐܢ ܐܬܝܢ ܚܙܝܢ ܡܪܟܒܐ ܗܕܡܝܐ ܕܐܝܬܠܝ ܐܢܐ ܓܘ ܟܝܢܐ، ܡܪܟܒܐ ܗܕܡܝܐ ܝܠܗ ܐܢ ܡܪܟܒܐ ܟܐ ܬܪܣܝ ܡܢ ܐܣܛܘܟܣܐ ܕܟܪܒܘܢ ܟܐ ܡܘܕܝ ܐܝܬܠܢ؟ ܐܣܛܘܟܣܐ ܐܣܝܐ. ܝܠܗ ܦܪܝܫܐ ܓܘ ܟܝܢܐ، ܝܠܗ ܦܪܝܫܐ ܓܘ ܟܝܢܐ. ܠܡܘܕܝ ܝܠܗ ܦܪܝܫܐ ܓܘ ܟܝܢܐ؟ مثلا ܦܪܘܬܝܢ، ܟܠ ܐܢܐ ܡܢܕܝܢ̈ܐ ܕܝ ܚܕܪܘܢ ܝܠܗ ܡܘܕܝ ܐܝܬܠܢ ܠܐܟܐ؟ ܝܠܗ ܡܢ ܡܪܟܒܐ ܗܕܡܝܐ. إذن ܡܪܟܒܐ ܗܕܡܝܐ، إذن ܐܝܢܝ ܝܢ ܡܪܟܒܐ ܗܕܡܝܐ؟ ܡܪܟܒܐ ܗܕܡܝܐ، ܐܬܝܢ ܚܙܝܢ ܡܪܟܒܐ ܗܕܡܝܐ، لأنه ܗܘ ܐܣܛܘܟܣܐ ܡܪܟܒܐ ܗܕܡܝܐ ܦܣܘܩܐ ܕ10. ܦܣܘܩܐ ܕ10 ܝܠܗ ܡܪܟܒܐ ܗܕܡܝܐ. ܐܬܝܢ ܚܙܝܢ ܡܪܟܒܐ ܗܕܡܝܐ، ܟܠܗ ܡܪܟܒܐ ܬܪܣܝ ܡܢ ܐܣܛܘܟܣܐ ܕܟܪܒܘܢ ܐܝܟ ܐܣܛܘܟܣܐ ܐܣܝܐ. ܕܐܢ ܐܣܪܝ ܒܝܗ ܐܣܛܘܟܣ̈ܐ ܐܚܪ̈ܢܐ. ܘܐܣܪܝ ܐܣܛܘܟܣ̈ܐ ܐܚܪ̈ܢܐ. ܡܚܕܝܢܐ ܐܝܬܠܢ ܠܐܟܐ H، ܟܒܪܝܬ، ܢܝܬܪܘܓܝܢ، ܘܫܪܟܐ. ܘܫܪܟܐ ܒܐܣܪܐ ܕܡܘܕܝ ܗܘܐ ܠܝ؟ ܒܐܣܪܐ ܫܘܬܦܝܐ. ܐܣܪܐ ܕܐܝܬܠܝ ܟܪܒܘܢ ܬܪܣܐ ܡܢ ܐܣܛܘܟܣ̈ܐ ܐܚܪ̈ܢܐ ܝܠܗ ܐܣܪܐ ܫܘܬܦܝܐ ܓܪܓ ܝܕܥܢ. ܫܒܘܩ ܡܢ، ܫܒܘܩ ܡܢ CO2 ܘCO ܘܟܪܒܘܢ، ܟܪܒܘܢܝܐ، ܟܪܒܘܢܝܐ ܠܐ ܝܠܗܝ ܡܪܟܒܐ ܗܕܡܝܐ. إذن ܟܠܗ ܦܪܘܬܝܢܐ، ܟܠܗ ܦܠܣܬܝܟܐ ܕܐܝܬܠܢ ܚܕܪܘܢ، ܟܠܗ ܐܢܙܝܡܐ، ܟܠܗ ܕܪܡܢܢܐ، ܟܠܗ ܡܫܚܐ، ܟܠܗ ܐܝܬܠܢ ܠܐܟܐ ܠܘܫܐ، ܟܠܗ ܘܪܩܐ ܕܐܝܬܠܢ، ܟܠܗ ܡܢܕܝܢ̈ܐ ܚܕܪ̈ܘܢܐ ܕܚܝܚ ܒܝܗ ܕܝܗ، ܝܠܗ ܡܢ ܐܫܕ، ܐܠܗ ܝܘܩܕܢܐ ܐܝܬܠܢ ܠܐܟܐ، ܝܠܗ ܡܢ ܐܫܕ ܡܪܟܒܐ ܗܕܡܝܐ. ܐܬܝܢ ܚܙܝܢ ܠܡܘܕܝ ܝܠܗ ܡܪܟܒܐ ܗܕܡܝܐ ܗܘܐ ܠܝ ܗܕܟܐ ܡܪܟܒܐ ܕܟܪܒܘܢ ܝܠܗ ܡܢ ܡܪܟܒܐ ܪܒܐ ܦܪܝܣܐ ܓܘ ܟܝܢܐ. ܠܡܘܕܝ؟ ܐܬܝܢ ܚܙܝܢ ܒܥܠܬܐ. ܟܪܒܘܢ، ܟܪܒܘܢ ܟܐ ܬܪܨ ܐܪܒܥ ܐܕܫ̈ܐ ܕܗܓܢܬܐ. ܟܪܒܘܢ ܬܪܨ ܐܪܒܥ، ܬܠܬܐ ܐܕܫ̈ܐ ܗܓܢܬܐ. ܕܐܢ ܬܠܬܐ ܐܝܬܠܢ ܠܐܟܐ ܐܕܫ̈ܐ ܕܗܓܢܬܐ. ܘܬܪܨ ܠܝ ܐܪܒܥ ܐܣܪ̈ܐ ܕܫܘܬܦܬܐ. ܘܬܪܨ ܐܪܒܥ ܐܣܪ̈ܐ ܕܫܘܬܦܬܐ. ܐܪܒܥ ܐܣܪ̈ܐ ܕܫܘܬܦܬܐ. ܐܬܝܢ ܚܙܝܢ ܟܠ ܐܕܫܐ ܕܗܓܢܬܐ ܡܘܕܝ ܝܠܗ. ܟܠ ܐܕܫܐ ܕܗܓܢܬܐ ܡܘܕܝ ܝܠܗ. ܐܢ ܐܬܝܢ ܚܙܝܢ ܐܕܫܐ ܕܗܓܢܬܐ، ܟܠ ܚܕ ܡܢܗ ܡܘܕܝ ܝܠܗ. ܘܐܝܬܠܢ ܠܐܟܐ ܛܘܦܣܐ ܗܘܐ ܠܝ ܠܗ. ܘܠܐܟܐ ܡܘܕܝ ܐܝܬܠܢ ܐܣܟܝܡܐ ܕܝܗ ܘܐܕܫܐ ܕܐܣܪܐ. ܐܣܟܝܡܐ ܕܝܗ. إذن ܗܘ ܩܕܡܝܐ ܐܝܬܠܢ sp3. ܛܘܦܣܐ ܐܝܬܠܢ CH4، ܝܢ C2H6. ܕܝܪܢ C2H6، ܐܢܐ ܬܪܝ. ܐܕܫܐ ܕܐܣܪܐ، 14 ܫܘܬܦܬܐ ܦܪܕܢܝܐ ܒܝܢ ܟܪܒܘܢ ܟܪܒܘܢ. ܐܣܟܝܡܐ ܕܝܗ ܡܘܕܝ ܝܠܗ؟ ܐܣܟܝܡܐ ܕܝܗ ܝܠܗ ܪܒܝܥܝܐ ܕܦܬܘܬ̈ܐ. ܦܬܘܬ̈ܐ. ܐܢ ܐܬܝܢ ܚܙܝܢ، ܐܘܐ ܝܠܗ ܟܪܒܘܢ، ܐܘܐ ܬܐܣܪ ܒܟܪܒܘܢ. ܐܝܕܢ ܠܐܟܐ ܐܢ ܐܬܝܢ ܚܙܝܢ، ܐܘܐ ܝܠܗ ܐܣܪܐ ܕܐܝܬܠܝ ܐܢܐ ܐܠܗ ܕܝܗ. ܐܪܒܥܐ ܦܬܘܬ̈ܐ، ܐܝܐ ܗܝܕܪܘܓܝܢ، ܐܝܐ ܗܝܕܪܘܓܝܢ، ܐܝܐ ܗܝܕܪܘܓܝܢ، ܐܝܐ ܗܝܕܪܘܓܝܢ. ܝܢ CH4 ܒܘܫ واضح ܝܠܗ ܠܐܟܐ. ܐܢ ܐܬܝܢ ܚܙܝܢ، ܐܘܐ ܐܣܟܝܡܐ ܕܐܝܬܠܝ ܐܢܐ ܠܐܟܐ. ܐܪܒܥܐ ܕܦܬܘܬ̈ܐ ܡܢ ܟܠ ܨܘܒܐ. ܕܪܢ، ܡܢ ܟܠ ܨܘܒܐ. ܐܪܒܥܐ ܕܦܬܘܬ̈ܐ ܗܘܐ ܠܝ ܡܢ ܟܠ ܨܘܒܐ. ܐܢ ܐܪܒܥܐ ܕܦܬܘܬ̈ܐ ܗܘܐ ܠܝ ܡܢ ܟܠ ܨܘܒܐ. ܐܬܝܢ ܐܕܫ ܬܪܝ ܐܝܬܠܝ ܠܐܟܐ sp2. sp2. ܐܝܬܠܢܝ C2، ܐܝܬܠܢܝ ܠܐܟܐ C ܗܘܐ ܠܝ ܐܪܒܥܐ. ܐܝܢܝ ܐܝܬܠܢܝ ܬܪܝܨ ܐܣܪܐ ܡܙܕܘܓܢܐ ܒܝܢ ܡܬܠܬܐ ܫܘܝܐ. ܡܬܠܬܐ ܫܘܝܐ. ܝܥܢܝ ܒܝܢ ܟܪܒܘܢ ܟܪܒܘܢ ܐܝܬܠܝ ܐܣܪܐ ܡܬܠ. ܐܘܐ ܚܕ، ܐܘܐ ܬܪܝ، ܐܘܐ ܚܕ، ܐܘܐ ܬܪܝ، ܐܘܐ H، ܐܘܐ H، ܐܘܐ H، ܐܘܐ H. ܐܘܐ ܝܠܗ ܡܬܠܬܐ ܫܘܝܐ، ܐܘܐ ܝܠܗ ܡܬܠܬܐ ܫܘܝܐ. ܬܢܝܢ ܡܬܠܬܐ ܫܘܝܐ ܗܘܐ ܠܝ ܠܐܟܐ sp2. ܒܝܢ ܢܬܪܝ ܕܟܪܒܘܢ ܘܟܪܒܘܢ، ܒܣ ܟܠ ܟܪܒܘܢ ܐܝܬܠܗ ܐܪܒܥܐ ܐܣܪܐ. ܚܕ، ܬܪܝ، ܬܠܬܐ، ܐܪܒܥܐ، ܚܕ، ܬܪܝ، ܬܠܬܐ، ܐܪܒܥܐ. ܕܪܢ، ܚܕ، ܬܪܝ، ܬܠܬܐ، ܐܪܒܥܐ. ܗܡ ܐܘܐ، ܚܕ، ܬܪܝ، ܬܠܬܐ، ܐܪܒܥܐ. ܚܕ، ܬܪܝ، ܬܠܬܐ، ܐܪܒܥܐ. ܠܐ ܫܩܠ ܒܘܫ ܙܘܕܐ ܡܢ ܐܪܒܥܐ ܐܣܪܐ. ܟܠܝܗܝ ܡܘܕܝ ܐܣܪܐ؟ ܫܘܬܦܬܐ ܝܠܗ. ܕܪܢ، ܐܣܟܝܡܐ ܕܬܠܬܐ، ܕܐܬܚ ܚܙܚ ܠܢܝ ܒܬܪ ܕܐܝܓܗ ܐܢ ܡܘܕܘ ܠܢܝ ܕܪܣܐ ܕܐܬܐ ܡܟܡܠܚ ܠܗ ܠܐܟܐ. ܘܗܘܝܬܘܢ ܒܣܝܡ̈ܐ ܪܒܐ.